སོང་ན་ཧ་ཤིན་ཇེ་ཆུ་རེད་མེད། སྣམ་བུ་10,000་ལ་ནི་སྣམ་བུ་ཡང་ཅིག་ཅིག་ལེབ་ད། སྣམ་བུ་ཡང་ཨི་བན་ཆེ་རེད། དོ་ས་ཁོ་རང་ཡང་བི་ཅན་ཚོ་ད་ནི་ཁོ་རང་ཅིག་ཧ་ཡ་ཚོ་རེད། ཅིག་ཨོ་ཅིག་ཅིག། ཐིག་མེད་སྐེ་རགས་ཅིག། ཨེ་ཁོ་བོ་རང་སེ་ཀ། ཡང་། ཡང་། ཨེ་སྣམ་བུ་10་ཅོ་སོང་ལ་ག་རེ། སྣམ་བུ་འདི་ཁོར་ཆ་ཡང་པི་ཆོ་ན་སྣམ་བུ་གཅིག་ཟེར་འདི། ཨོ་རོ་ཙམ་འདུག་ཅོ། ཡང་། ཡང་ཅི་ལས། ལ་ང་ཡོད་ད་ལ། ཨོཾ་བཀྲ་ཤིས་པར་གྱུར་ཅིག། བཀྲ་ཤིས་བདེ་ལེགས་སུ་ལྡན་པར་གྱུར་ཅིག། ཨོཾ་སྭསྟི། སྤངས་རྟོགས་མཐར་ཕྱིན་སྟོན་པ་རྫོགས་སངས་རྒྱས། ལུང་རྟོགས་བདག་ཉིད་སྐྱོབ་པ་དམ་པའི་ཆོས། རིག་གྲོལ་ཡོན་ཏན་བརྒྱད་ལྡན་དགེ་འདུན་ཏེ། སྐྱབས་གནས་དཀོན་མཆོག་གསུམ་གྱིས་དགེ་ལེགས་སྩོལ། རིན་ཆེན་མང་ཐོས་རྒྱལ་ཆེན་རྣམ་ཐོས་སྲས། ཛམ་བྷ་ལ་དང་ནོར་རྒྱུན་ལྷ་མོ་དང་། རྟ་བདག་བརྒྱད་སོགས་ནོར་ལྷའི་ཚོགས་རྣམས་ཀྱིས། དེང་འདིར་དངོས་གྲུབ་སྩོལ་བའི་ཕྲིན་ལས་མཛོད། འཇིག་རྟེན་ཐབས་ཤེས་ཟུང་འབྲེལ་དགའ་སྟོན་སྐབས། གཟོང་དང་རབ་རྟགས་ཇི་ལྟར་བསྐུར་བའི་སྐོར། མུ་ཏིག་བསྟར་ལ་བརྒྱུས་ཏེ་ཐོ་ཡིག་འདི། སྤེལ་ལ་སྤྲོ་ཡི་དགའ་སྤྲོའི་ངང་ནས་སོན། ཞེས་ཤིས་པར་བརྗོད་པའི་ཚིག་གིས་མདུན་བསུས་པའི་གང་གླེང་བར་བྱ་བ་ནི། དེ་ཡང་བོད་ཟླ་བ་2་པ་རབ་བྱུང་17་པ་ཚེས་9་གཟའ་པ་སངས་སྤྱི་ལོ་2026་ཟླ་བ་3་པའི་ཚེས་27་གཟའ་སྐར་འཕྲོད་སྦྱོར་ཤིན་ཏུ་བཟང་པོར་གཉེན་འབྲེལ་ལོ་འདབ་ལྟར་རྒྱས་པ་དང་། མི་རྒྱུད་ཆུ་རྒྱུན་ལྟར་རིང་ཕྱིར་རང་བཞིན་ལྷུན་གྱིས་གྲུབ་པའི་གངས་རི་དཀར་པོས་བརྒྱན་ཅིང་ལྷ་དང་ལུང་པ་སྣ་མང་རིན་ཆེན་སྣ་ཚོགས་སྤུངས་པ་འདྲ་ལ། སེང་གེ་ཁ་འབབ་དལ་འགྲོ་མས་རྟག་ཏུ་མགྲིན་གླུ་ལེན་པའི་ཡུལ་ལྗོངས་མར་ཡུལ་ལ་དྭགས་ཞེས་ཡངས་པའི་འཇིག་རྟེན་ནང་དུ་གྲགས་པའི་རྒྱལ་མཚན་དགུང་དུ་བསྒྲེངས་པ་དེ་ཡི་ཆ་ཤས་སུ་གཏོགས་པའི་ཡུལ་ཆུང་སྐྱུར་བུ་ཅན་ཞེས་པ་ནི། དེ་ཡང་ཅིའི་སྐད་དུ། ཡུལ་ལ་ཡང་ཆགས་སྐྱིད་པའི་ཡུལ་ཆུང་འདིར། ཕུ་ན་གངས་རི་སྦྲ་དཀར་སྤུངས་པ་འདྲ། བར་ན་འབྲུ་སྣ་འཛོམས་པའི་དགའ་ཚལ་རྒྱས། མདོ་ན་ནོར་བཅུད་སྲིད་ཀྱི་བང་མཛོད་འཁྱིལ། བདེ་སྐྱིད་ལྷ་མཉམ་ལོངས་སྤྱོད་ཀླུ་ལས་ལྷག། མི་ཀུན་ཆོས་ལ་དཀར་བའི་དགེ་སེམས་ཅན། བདེ་སྐྱིད་ཕུན་སུམ་ཚོགས་པའི་ཡུལ་ཆུང་འདིར། དེ་རིང་གཉེན་འབྲེལ་དགའ་སྟོན་བྱེད་ལ་གཟིགས། ཞེས་པ་ལྟར། བདེ་སྐྱིད་ཕུན་སུམ་ཚོགས་པའི་ཡུལ་ཆུང་སྐྱུར་བུ་ཅན་བདེ་ཐང་གོང་མ་ཕ་ངག་དབང་བཀྲ་ཤིས་ཀྱི་བུ་མོ་རིག་འཛིན་དབྱངས་སྒྲོལ་བུད་མེད་ཀྱི་སྐྱོན་ཀུན་སྤངས་ཤིང་ཡོན་ཏན་བརྒྱད་དང་ལྡན་པ། བྱད་གཟུགས་མཛེས་ཤིང་ལང་ཚོ་དར་ལ་བབས་ཏེ། དེ་ཉིད་ཚེ་སྔོན་ལས་སྨོན་བཟང་པོས་སྐྱུར་བུ་ཅན་ཤང་ཁུ་པའི་ཕ་དོན་གྲུབ་རྣམ་རྒྱལ་གྱི་བུ་ཚེ་དབང་ནོར་འཕེལ་དང་། མི་ཚེ་གཅིག་གི་གཏན་གྲོགས་སུ་གཏོང་སྐབས། ཕ་མ་གཉེན་དྲུང་རྣམས་ཀྱིས་བསྐུར་བའི་གཟོང་རྣམས་ཀྱི་ཐོ་ཡིག་པདྨ་དཀར་པོའི་ཕྲེང་བ་འདི་ཉིད་སྤེལ་བ་ལགས་ན་ཚང་མས་གསན་པར་ཞུ། ཐོག་མ་རྒྱན་ཆའི་སྐོར་ལས། སྤྱི་གཙུག་ཏུ་མདུན་གཡུ་ལྟག་གཡུ་གསུམ་དང་དངུལ་གྱི་གའུ་གཉིས། དངུལ་གྱི་སྲུང་མ་ཆ་གཅིག། འཐེན་ཐག་ཆ་གཅིག། བྱུར་བཟང་གི་80་ཏི་དང་དངུལ་གྱི་80་ཏི་མགོ། གཡུ་ལྡན་བདུན་རིགས། དངུལ་གྱི་རང་ཤིལ་ཆ་གཅིག། དངུལ་གྱི་ལྷོ་ཆ་གཅིག། སྐེ་ཆ། གསེར་གྱི་ལོ་ཀེག་དང་གསེར་ཐག་དོ་ལ་གཅིག་དང་ཕེད། དངུལ་གྱི་གའུ་དང་བྱུ་རུ་ཡི་སྐེ་ཆ་གཅིག། དངུལ་གྱི་གང་སི་ར་སྐེ་ཆ་གཅིག། དངུལ་གྱི་ཕྱེ་མ་ལེབ་སྐེ་ཆ་མུ་ཏིག་དང་བཅས། གསེར་གྱི་སོར་གདུབ་གཅིག། གསེར་གྱི་རྣ་ཆ་ཆ་གཅིག་དང་མུ་ཏིག་རྣ་ཆ་ཆ་གཅིག། དུང་ལག་ཆ་གཅིག། ཆས་གོས་ཀྱི་སྐོར། སྣམ་བུ་དགུ། བ་ལི་གོས་གཅིག། ཐིག་པའི་གོས་གཅིག། རས་སི་གོས་གཅིག། ཐིག་པའི་བ་སྤུ་ཆ་གཅིག། ཐིག་པའི་སྐེ་རགས་གཅིག། རས་སི་གོས་ཚོན་ཆ་དྲུག། དྲི་ལེན་ཚོན་ཆ་བདུན། དྲི་ལེན་གཅིག། སུད་པིས་བརྒྱད། ཤལ་གཉིས། ཀོཊ་གཅིག། བུཊ་ཆ་གསུམ། སློག་པ་གཅིག། ཡོ་གོར་གཅིག། ཡང་ཨ་པི་ཚེ་རིང་གི་ཕྱོགས་ནས་སྐྱིན་འཇུག་སྣམ་བུ་གཅིག་བཅས་སྣམ་བུ་10་བསྡོམས། ཡ་ཆགས་སི་སྐོར། སྡིག་ཆེ་ཆུང་ལྔ། རྒྱས་ཐབ་ཐབ་མིག་བཞི་པ་སི་ལིན་ཌར་དང་མཉམ། ཟངས་བུ་ཁ་གཅོད་མ་13། ཟངས་ཀྱི་ཁྲ་བོ་གཅིག། ར་གན་ནི་ཁྲ་བོ་གཅིག། ཆབ་རྐྱང་གཉིས། ཟངས་སི་ཐ་ལི་20། སྒོར་མོ་17། ཕྱེ་ཕོར་ཤིང་ངི་གཅིག། ཟངས་སི་གཅིག། ཀ་ཏོ་ར་དགུ། སི་རི་ལི་གཉིས། སོ་ཕ་སེཊ་གཅིག། ཕི་རིཇ་གཅིག། ཀམ་བལ་གཅིག། སུད་ཀེས་གཅིག། ཅོག་ཙེ་གཅིག། གདན་གཅིག། ཐུམ་བུ་གཉིས། ཡང་སྐྱིན་འཇུག་སྒོར་མོ་གཅིག། སེམས་སང་ཝ་ཤིང་མེ་ཤིན་གཅིག། བག་མེ་དངུལ་སྒོར་གཅིག། ལྕགས་སྒམ་གཅིག། ཨ་ཞང་རིག་འཛིན་ནོར་འཕེལ་གྱི་སྡིག་གཅིག། ཨ་ཞང་བཀྲ་ཤིས་རྣམ་རྒྱལ་གྱི་ཟངས་བུ་ཁ་ཅོད་མ་གཅིག། ཡང་ཐེ་ཕོར་ཤིང་གི་གཅིག། བཅས་རྫོང་བ་ལ་བརྟེན་ནས་གོང་གསལ་ཡུལ་ཤང་ཀུ་པའི་ཕུ་ད་བར་གསུམ་གྱི་ས་ལག་མཐིལ་རྡོ་ཆོ་ལོ། རིས་ཉ་ལོ། རྡོ་སྤོར་ལོ། ཉོ་ཞིང་ཉོ་ཁང་ཤ་ཞིང་ཤ་ཁང་དང་ནོར་རྫས་སོགས་བུ་ཚ་བུ་མོ་གཉིས་ཀྱི་བུ་རྒྱུད་ལ་གནས་དགོས་པའི་རྫོང་ཡིག་ཏུ་སྤེལ་བ་ལགས་ན། དེ་ལྟར་ཕ་མ་བུ་ཚ་གཉེན་འབྲེལ་མཛའ་བཤེས་ཡུལ་མི་ཚང་མས་ཤིས་སྨོན་བཟང་པོས་བརྒྱན་ཅིང་རིགས་རྒྱུད་དར་ཞིང་རྒྱས་པ་དང་། དགེ་བའི་དཔལ་ལ་སྤྱོད་ཅིང་ཕུན་སུམ་ཕ་མ་གཉེན་འབྲེལ་རྣམས་རྟག་ཏུ་བྱམས་པའི་སེམས་དང་ལྡན་ཞིང་གཉེན་འབྲེལ་ལྕགས་ལྟར་ཧྲ་ལ་རིགས་རྒྱུད་དཔག་བསམ་ལྟར་རྒྱས་ནས་མི་ཚེ་དོན་ལྡན་ཡོང་བའི་རེ་སྨོན་བཟང་པོ་བཅས་བཀོད་ན་དེ་ལྟར་གནས་དོན་དུ་ཁ་བརྟན་ཡིན་པས། ཕ་དོན་གྲུབ་རྣམ་རྒྱལ་གྱི་ཐེ། ཨ་ཞང་ཚེ་དབང་པ་དྲུག་པ་ཐེ། ཉེ་དཔོན་བཀྲ་ཤིས་དབང་ཕྱུག་གི་ཐེ། ཕ་སྤུན་བསོད་ནམས་ཕུན་ཚོགས་འཕྲིན་ལས་པའི་ཐེ། མི་བསླུ་ངེས་པ་རྩ་གསུམ་ཀུན་འདུས་ལྷ། མཆོག་ཐུན་དངོས་གྲུབ་མ་ལུས་སྩོལ་བ་དང་། བསྟན་སྐྱོང་ཡུལ་ལྷ་རིགས་སྲུང་ས་བདག་ཀླུས། འབྲལ་མེད་སྲུང་སྐྱོབ་རྟག་ཏུ་མ་གཡེལ་ཅིག། བསོད་ནམས་དབྱར་གྱི་ཆུ་གཏེར་བཞིན་དུ་འཕེལ། ལོངས་སྤྱོད་ཆུ་རྒྱུན་བཞིན་དུ་འདུ་བ་དང་། ཚེ་དཔལ་རི་རྒྱལ་ལྷུན་པོ་ལྟར་བརྟན་ཅིང་། སྙན་གྲགས་ཉི་ཟླའི་འོད་ལྟར་འབར་གྱུར་ཅིག། མཆོག་གསུམ་བླ་མ་ཡི་དམ་མཁའ་འགྲོའི་མཐུས། ཚེ་དཔལ་མི་ནོར་ལོངས་སྤྱོད་རྒྱས་པ་དང་། དུས་གསུམ་སྐྱེ་འགྲོའི་ལུས་ངག་ཡིད་གསུམ་ཀུན། དགེ་ཚོགས་ཐར་ལམ་འཛིན་པའི་རྒྱུར་གྱུར་ཅིག། སརྦ་མངྒ་ལ་ཇུ་ལེ། ཧ།